ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንስየት ራድዮ ሰእዮብ። ረመዳን ከሪም፣ ተሱሙ ወተፍጥሩ ዐለ ኼር፣ ወክምሰልሁመ እግል ኩሎም ክስታን ሶምኩም በኪት ወስዒድ ሊደዩ እግልነ እንዴ እምብል፣ ዮም ጅምዐት 27 ወርሕ 2 2026 ክልኤ በርናምጃት እንዴ ጣበጥነ ማጽአምኩም ህሌነ። ሰልፍ በርናምጅ መስኡል መንቱ። ዲብ ናይ ዮም በርናምጅ መስኡል መንቱ፣ ፊቃዶ ሰሐፊይን ወፈናኒን እብ ሑዳት ዘዖታት። ናይ ደንጎበ ህዬ መቃበለት እብ ሉቀት ብዳዌት እብ ክሱስ ተውዴሕ መቃወመት እብ ሐዳስ ፍክረት ተሽኪል ቅወ ወጠንየ ዋሕደ። አስክ በርናምጃትነ እንከልስ ሙታብዐትኩም እንስኤ። ክርን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። ምን እኒ እንዴ አትሌና ፊቃዶ ሰሐፊይን ወፈናኒን እብ ሑዳት ዘዖታት ሐንቴ ለትብል አርእስ ለአዳለ መውዱዕ እግል ንቀድም እግልኩም ቱ። ከእግል ዮም አወላይ ክፋል። እትሊ ናይ ዮም አወላይ ክፋል እብ ሰሐፊ አማኑኤል አስራት መብርሀቱ እግል ንህደግ ቱ፣ መታብዐትኩም እንስኤ። እላ እት ሐንቲ ሕክም ሸዕብየት ለህሌት ኤረትርያ እብ ሕርየት ረአይከ ለኢተህይብ እተ ምነ አከየ ድወል ዐለም ጋብአት ህሌት። ዮም ዲብ ኤረትርያ ረአይከ እግል ተሀብ ወትትሃጌ እንዴ ኢገብእ፣ እብ ሕልምመ እግል ትሕሰብ ወትፈክር ለኢትቀድር እተ ደረጀት እንዴ ትበጽሐ፣ ክእነ ሐሰብኩም እንዴ ትበህለው ምክራዮም ለትቀዌት አብርየ ሑዳም ኢኮን። ኤረትርያ እት ሕር ሰሓፈት እብ ደረጀት ዐለም፣ ደንጎበ ኩለን ድወል አስክ ግረ ሽማል ኩርያ እንዴ ትረተበት፣ ክም ዘነብ እግል ብዘሕ ሰኖታት እንዴ ትሰሐብ ነብር ህሌት። ልብ ስሜት ሕር ሰሓፈት ወመስኡልየት ሐንቴ ለትብል አርእስ፣ አምበል ቃኑን ዋድሕ ለሚሳቅ ወጠኒ እንዴ ኢልሳደቅ ወእት ፍዕል እንዴ ኢልውዕል፣ ምን ሰነት 1996 እስክ ዮም 18 ሰብተምበር 2001 እግል ጥብዐት ሌጠ እብ ቀራር 1090 1996 ስምሕ ዐለ። እዕላም ሕር እበ ልብል በክት እለን ለታልየ ጀራይድ ብሕተ ህዬ እንቡታት ዐለየ። ሴቲት ዮም 21 አቁስጡስ ሰነት 1997። ሌላ ዮም 10 ኦክቶበር ሰነት 1997። ጽጌና ዮም 19 ኖቨምበር 1997። መስትያት ዮም 30 ኖቨምበር 1997። ዊንታና ዮም 9 ማርስ 1998። ቅስት ደባና ዮም 24 ኖቨምበር 1998። መቃልሕ ዮም 29 ዲሰምበር 1998። ቀየ በሕሪ ዮም 30 የናይር 1999። ዘመን ዮም 21 ፌብራይር 1999። አስመረ ሎሚ ዮም 21 ማርስ 1999። አድማስ ዮም 1 ማዮ 1999። ማዕበል ዮም 1 ዩንዮ 1999። አዳል ዮም 14 ዩልዮ 1999። ሰላም ዮም 3 ሰብተምበር 1999። ትምኒት ዮም 3 ሰብተምበር 1999። ሚሊኒዩም ዮም 6 ኦክቶበር 1999። እለን ጀራይድ እበ ቀበትለ ሐሽም ለትረአ አከይ መቅሬሕ ወመትካፋል፣ ለዲበ መደት ለሀ ዐለም እህትምሙት እቡ ለዐለት አሕዳስ፣ ዮም 11 ሰብተምበር ሰነት 2001 እት አሜሪካ ለገብአ ህጁም አሕዳስ 11 ሰብተምበር፣ ለንዛም ዐለም ኩለ እብሊ አሕዳስ ሹቅልት እት ህሌት፣ እግለ ጀራይድ ረስሚ ደብአየን። ዮም 18 ሰብተምበር ህዬ፣ ዲብ ስሑር ሰሓፈት ኤረትርያ ሽንርብ ለኢትሐዬ ሐድገት። እሊ መሻክል እሊ እት ሐቴ ላሊ ወስደፍ እብ ድብአት ናይለ ጀራይድ ካስ ለአንበታይ ዐለ። እሊ ዲብ ኤረትርያ ዝማም ሕክም ጻብጥ ለሀለ ሐሽም፣ እት መደት ንዳል ለሙናድሊንመ እንዴ ኢተርፎ፣ እብ ምልክ ዐስከርየት ወሒለት ጻብጦም ዐለ። አምበል እሊመ እግለ እት ኢትዮጵያ እንዴ ገብአው ረአዮም ሸርሖ ለዐለው ሰሐፊይን ወፈናኒን ፍዳኢይን እንዴ ለአከ ቃትሎም ዐለ። ሰነት 1974 እት መዲነት አስመረ ለትቀተለ እሙር ናይ መስረሕ ኬትባይ ወሰሐፊ አርአያ በላይ ዎሮት ምኖም ዐለ። መሓሪ ምስግና ወአማንኤል ኤልያስ መስመር እት አስመረ ልትቀተሎ እት ህለው፣ ተወልደ ይስሐቅ እት ድበርዋ ትቀተለ። እት ብዙሕ መዳይን ወደገጊት ኤረትርያ ረአዮም ሌጠ ሰበት ሀበው፣ ብዝሓም ቃተለው ወትቀጠፈው። ሐቆ ሕርየትመ ሰሐፊ ዐማር ሼክ እት መዲነት አስመረ እበ ተሽዐልል ገበይ ቅቱል ቱ። እት ልጁእመ ምን ገብእ እብ ሕድ ለትመስል ገበይ አዳም ረአዩ ሌጠ ሰበት ሀበ፣ ብዙሕ እቅትጣፋት ወእቅትያላት ጋብእ ቱ። ከረ ሱዳን አዳም ረአዩ ሌጠ ሀበ እንዴ ትበሀለ፣ ከም እሎም ትቀጠፈው ወምክራዮም ቀዌት። እሊ ሑር እንዴ ገአከ ረአይከ እግል ኢተሀብ ለትለመደ ዓዳት፣ እት ገሌ ክፋል ምጅተመዓት ኤረትርያመ ምን ገብእ፣ ምን ተሐት እንዴ በቅለ ለመጽእ ዓዳት ወለመስ ሰበት ቱ፣ ለንዛም እግል እሊመ እንዴ ትነፈዐ እቡ፣ ደለ ተሃገ አፉሁ እግል ልልገም ቱ፣ አኪድ ቱ። እንዴ አትሌነ እንርእዩ፣ ገሌ አስማይ ናይላ ረአዮም ሌጠ እብ ለትፈናተ አግቡይ ለሸርሐው ወአረይ እቅትጣፍ ናይለ ሓክም ለሀለ ሐሽም ዲክታቶር ለገብአው መዋጥኒን ቱ። እሎም ገሌሆም ቀደም 20 ሰነት፣ ገሌሆም ሐቆ ወሰሮም ህዬ ቀደም 20 ሰነት ለትቀጠፈው ወምክራዮም ለትቀዌት ቶም። ምስል እሎም ነህድግ እቦም ለህሌነ ሰሐፊይን ወፈናኔን፣ መሻይክ፣ ካህናት ወደካትራመ ህለው። እሊ መራጅዕ እሊ፣ አስክ ወርሕ ሰብተምበር ሰነት 2021 ቱ። ከእግል ዮም፣ ክመ ሰልፍ ዛክራመ ለህሌነ፣ እብ አማንኤል አስራት መብረህቱ እግል ንህደግ ቱ። ሰሐፊይን ወፈናኔን እብ ሑዳት ዘዖታት አወላይ ክፋል። አማንኤል አስራት መብረህቱ፣ ተእሪክ ሜላዱ ዮም 26 ዩልዮ ሰነት 1971፣ ኸሪጅ ጃምዐት አስመረ እብ ሕፍዘት ማይ ወትርበት እብ አወላይ ዲግሪ። እሊ እብ ለትወቀለት ንቅጠት ለትደሐረ አማንኤል አስራት፣ ዲብ ሰነት 1989 አስክ ባህርዳር አቶብያ እንዴ ጌሰ፣ እግል ሐቴ ሰነት ዕልም ተድሪስ ደርሰ። እት ሰነት 1979 ሄኒ፣ ምስል መልህያሙ ወመዓቢቱ ገዛይ ሐጎስ፣ አማንኤል ኤልያስ ወተስፈዝጊ ዑቅበዝጊ ምን መአስሲን ወመሐርሪን ጀሪደት ዘመን ገብአ። አምበል ክቱብ ልእሉ ከትብ ለዐለ ሻዕር ወናቅድመ ዐለ። እት ሰነት 1979 አባሳኩናት ለትብል ሽዕሩ እብ ደረጀት ወጠን ጃኢዘት ናሰት ዐለት። አምበል እብ ስሜቱ ከትቡ ለዐለ እብ ስሜት ወድ ሕቱ፣ ስሜት ሙስተዓረ እንዴ ትናፈዐ ከትቡ ለዐለ አሽዓር፣ ብዕድ ፍትሓዊ ሀብታጼን ለነሽረዩ ተሕሊላት ከም ዐለ እሉ ልትአመር። እምበል እሊመ ሰሐፊ ወሻዕር አማንኤል አስራት፣ ኦሮት ምን መአስሲን ኩርሲ ቀዳም እብ ጠዓሞት ልትበሀል ለዐለ፣ ምን መአዲ ስነ ጥበብ ዐዲ ቀየሕ እስክ ኩለ ለወጠን ለበጽሕ ፍኑን ሸዐብ፣ ለዲብ ኩለ ሰንበት ንኢሽ ልትቀደም ለዐለ ወሐሬ አረብዕ ለወሰከ፣ ወዲብ ጀሪደት ዘመን ልትነሸር ለዐለ ፍኑን እግሉ ፋሐት ተቅጥየት እንዴ ለሀይብ ለአትናይት ለዐላቱ። ሐዞት አማንኤል እት ክቱብ ወፈን እግል ትትአመር፣ እት ሰነት 2016 ወሰነት 2020 ምን ለትፈናተ መነዘማት ጃኢዘት ህዩብ ቱ። እሊ ለምስል ስስ ሕውው ብዕዳም ወህቱ ሳብዓዮም ምን ዋልዴኑ አሰይድ አስራት መብርሀቱ ወዋልዳይቱ አሰይደ አብርሃጼን ሀይሌ እት አስመረ ለትወለደ አማንኤል፣ ወድ ሕደጋት እዴ ቤቶም እት ገብእ፣ ለበዝሐው ስነኑ እብ ሰብሩ፣ ዐቅሉ ወፋይሕ ተፍኪሩ ፈቁዱ። ሰሕፊ አማንኤል አስራት፣ ዮም 23 ሰብተምበር 2001 ሰንበት ጽብሕ ምድር፣ እብ አንፋር አምን ናይላ እት ኤረትርያ ሓክም ለሀለ ሐሽም ምን ቤቱ እንዴ ትቀጠፈ፣ እትለን 20 ሰነት ኸበር አለቡ ወረአስ። አማንኤል ልትጸበጥ እት ሀላ፣ እግል ለትወቀለ ተዕሊም አስክ ጅኑብ አፍሪቅያ እግል ሊጊስ ልዳሌ ክም ዐለ ልትአመር። ሓይሳም መተንስየት በርናምጅ መስኡል ምንቱ፣ ፊቃድ ሰሐፊይን ወፈናኔን እብ ሑድ አዝዖታት ሐንቴ ለትብል አርእስ ለዳለ ናይ ዮም በርናምጅ መስኡል ምንቱ ዲብለ ታምም ሀላ። ኬረን ሰእዮብ። Ashbisni kirnan kakaimabana kakahudabana un tibdaweti barnamij Radio Sayob ebu. Tibdaweti barnamij Radio Sayob. Taban, jadida bako ወአላሚ እፍደግነ እፊኔት ቱ ነአሬ ንክተኘ ታይ ነበሬ። አምሰሬ ትዳዊት በርናምጅ ጂብ ሬድዮ ሰእዮብ እብ አብገናት ነበሬ። አብዬ ኦስሞ እሶኪኖት ታይ። ኮይስ፣ ኦስሞክ አብየድነ። አኔ ኦስሞ መሐመድ ዐሊ ኢብራሂም እየድ ንሄብና ወኢንድዎ ሆይ ፈራይ አከትዬ አሬ ወአቅሊም ጋሽ በርካ ትሚዴርያይ አሬ አቁርደቱ። ወአኔ 1681 ፈራዩ። ኢንድዌ ሆይ ፈራይ እከትዬ አሬ አቁርደቱ። ወአኔ እኑ ተቁማ ኤረትርያይናቲ ጎድ አሸድግ ሰነ አሬ መናድል እኮ ሸጋማቡ። እነ አሸድግ ሰነ ሰላገኔና አራ አሬ አበን ወንዳሙ ጎድ ሂዶ አንፈአ ቢካይ ብሰቢ አሬ ሶዳን ሹመን። ኮይስ፣ በህልዬከ ጣከሳ ነማሱ ካሰተን አሬ፣ ያኔ ቅዋት ወጠንያ ትትዮዲት በራብ ሸጋምታይት ሄ ቅወት ወጠንያ አሬ ና ረኢከ ሆይት በሪና ወና ሀሊና አሬ ከትባብ ትከቲነ ሸጀላብ ትከቲነ ደህይ ትበሪና። ላክን ወጠንያ ትትዮዳይ ቴፊት በራብ ቴፊት ካሰተን ወሸብ ኤሪትርያይ ላጂ እክ ኤፊት፣ ከክ አየሽያ ኤፍዬ፣ በሮ ሸንሪ ሸሬትኒ ወንታይ አሰሪዩ። አይወ፣ ዋ ወጠንያ ይጠሬ፣ አሰሰማቱ በራብ እት እንዴና ይጠቀወ ወጠንያ ሐንን ሆይ ሸጋም ናይኔፊ፣ ሆይ ሰጀለም ናይኔፊ። ወላኪን ሱር ሐንን ካሰተን፣ ዲመ አራ ባባይ ሱር መሪ ህሬርነየ ብከትዬክ አንስረምነየ ታይ አግድርነይ ኤን እከቲኔ ብሰቢ ቅወ ወጠንየ በረ ቴፊ ወሸዐቦን ዕን ላጅኢኒ ቤፊ ናይ ወድ አሬ ቶን ሸጋምተየት ሀይ ወቶን ሱርተየት ሀይ ንስሐሪው። በራከን ካሰተን ሬድዮ ሰእዮቢ ትብደዌቱ በርናምጅ ሀይኤታኔ ብሰቢ በሬክ ነባ ሐሚድ ካሰመን። ኮይስ። ጣ አኒ ዲሆክ አንድዬ ናናተት እንድዬ ብከትዬክ፣ በሩከ ተኩመ ኤሪትርያ ጣ አራ ትጠግዬት ሀይ ነዋጅኢኒ፣ አራ ትጠግዬት ሀይ ንያት ትበሪቅ። አኒ አራ ጠግዬት ሀይ እሻ፣ አራ ጠጊብ ኦድ ሀይ በሮኪ፣ በሮ ኡክነ ዝያዳ ሐሮር ረዚን ሄ። አራ ጠግዬት ሀይ በርናምጅ ኤክነ ካበሬ ሱር መሪ ኤቤት ሀይ ወቅዋቱን አሬ ቶን ሱርተየት ሀይ ትበሬ። እሰቡ ናናተት እንድዬ ብከትዬ ቅወ ወጠንየ ትትዮዲት ወጠን ጠብዐን ሳክት ክይክ ተውሳም ቅወ ወጠንየ ትተውሳሚት ሸጋምታይ ትፌ ብሰቢ እንክ ሸዐቦን እዋጅኢኒ ቤፊ አማግ ሃል ሆ ኤፌ ብሰቢ ወአማግ ሃሊብ ኤፌ ብሰቢ ያዕኒ እንበራ ሱር መሪ ሀይ ገደመ ሜኔ ብኦም ሂን አሬ ትቅወ ወጠንየ በራብ ቴፊት ሆይ ሀዲተየት ሀይ ትበሬ። ኤን እከትዬ ብሰቢ ሀንን ከሳን ሱር መሪ ሄሬቲት ሱር መሪ አሬ ገደመምነየት ሀይ ንበሪ አንዴ። ኮይስ። በሩከ ሀላት እንድዬኔ፣ ሀላት ኒቴፍዬኔ፣ ጠብዐን ካሰተን ትቅወ ወጠንየ ሬድዮ ሰእዮቢ፣ ጠብዐን በሩክ አብዬክ ማሱ ቴፍዬ ብሰቢ በርናምጅ ጀዲዳ ብኮ፣ አሳሰማ ኤፊኔ ብሰቢ፣ እነ በርናምጅ ኤን አሬ ከሳን ጅዋብ ኤፊብ፣ በራብ ኤፊብ ከሳን ንስናክር ኔፊ። ስናክሬ እኮ አሬ ካሰተን ቅወ ወጠንየ። አልሐምዱሊላሂ ዳይብ ሸጋምታይ ቴፍዬ ብሰቢ ወሸጋው አሬ ሱር መሪ እባ ኤፍየት ቶነ አሬ ከሱ ወአለም ስናክር ኤፍ። ሀጣ ተኩመ ወንዳም ያዕኒ ወሃሽዮን ኤፊብ አሬ ናን ና ሃሊብ ኤፍዬክ አሬ በሮ ቶን አሽርተየት ሀይ አሰሪዩ። ወላሂ ቅወ ወጠንየ፣ ወላሂ እንሻአላህ ሱር መሪ ብስቱብሆስ ወሱር መሪ ብሰክሲ። እንቶይ ኔፊብ ሀንን ትኩመ ኡንዳም ወኤሪትርያይ አሬ ኡንዳም ሀኩርወ ወስጅንወ አማግ ሃልወ ንኡሽ አብ አማግ ወራብ ባካይ ንኡሽ አብ ሱር መሪ ኤቤት ሀይ የህሩቢ ሀይ ብሰቢ እን ትኩመቶን አግልባታይ ቅወ ወጠንየ ቅወ አክራት ትከትየት ሀይ አሬ አኔ አሰሪዮ። ቅወ ወጠንየ አንኪሬ ብከትየክ ኡሽ አብ ወሶዳኔ ኡሽ አብ ወኤሪትርያይ ሶዳኔ ብኤፊብ ካሰተን ሸልኪክ ከሳን አሬ አሜክታብቲ አሬ ሀያዳብ ዲኢቲት እን አብዬን ቅወ ወጠንያይ እን ህርውዬብ ሀነን ገደሚኒ በሮ ሱር ስነየት ሀይ ንበሪ። ወሬድዮ ሰእዮብ አሬ ከሴ ሬድዮ ወቴሌፊጆኒ በሀን ቶን ሀዲዲነየት ሀይ ትብዳዌቱ በርናምጅ እንሻአላህ ሱር መሪ ቶን ብኢባና ወቶን ብገደመሚና አንዲ። ኮይስ፣ ባረከላሁ ፊክ። አነ ጠን መስኪ፣ ያዕኒ፣ እንት ከታበይ አሬ ወሀየዳ ወትንድዬናይ፣ ከሴ መአሳክር ሬብ ኤፊ ሶዳኔኔ ኤሪትርያይ ኦሽ አብ፣ እንጋው መክሪ፣ እንጋው ሕሳቢ እት ሀይዴት ሀይ ወእት ሀይዴት ሀይ በሪ። ወሐንን አራን ሀይ ዲየ በውዶር ካሰተን አብዬውን ታይ ትሆን ከቲብ ቅወ ወጠንያ አረ ሳከት ክይ ከቶስማት ታሪክ ትበሪት ቅዋት ትከትየብ ሰቢ ወአክራት ቅወት ትከትየብ ሰቢ ከሳን አሬ እንት ከታበይ ክተብቲት ያሬ ወአሬ ነሀይድዬ ታይ ንበሪ ከክ ቶክተኒ ኑህን። አክራብ ዳይመ እነ በርናምጄን መሀልያብ እንሻላሂ አላይ ሱር መሪብ ገደህሞ ሱር መሪብ እስቱብሆስ አኒ በርናምጄን አክራብ ዳይ ሕሳብ እኮ ታስብኔ ብሰቢ አኒ እን በርናምጅ አንወጣ ትብዳውየት በርናምጄ ሬድዮ ሰእዮቢብ ሂዶክና ሀዲድስታነ ሰቢ ባ አሽኩረዮክና ከሰመን አኒጣ ወስዬ ጠበሪ ትወስዬ ታሬ ካሰተን እን በርናምጅ አን ሀየና ቢካኔ ብሰቢ ያኒ ሀያዳብ ዲኢቲት ወአሬነ ሀይድየት ሀቅ ወወጠንያይ ንበሪ ወኡራው አሬ ምድህኖክናይ ድሀና እድሀነይኔብ እንሻአላህ አወሊብ በርናምጄን ኤን ቀጥማሱኔቡ ወበርናምጄም ኤረ ወሬ ጣብዓ። አሰላሙ ዐለይኩም ወረሕመቱላሂ ወበረካቱ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ፣ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።